ཡ་ཇུ་ལེ། ཏེ་ནེ་རྒྱལ་ས་བ་སྒོའི་རྒན་གཞོན་ཕོ་མོ་ཚང་མ་ལ་ཇུ་ལེ། ཏེ་ནེ་གནས་ཁྱད་པར་ཅན་ཏེ་ནེ་བ་སྒོ་སར་ན་འདི་ཀ་དེ་རིང་ཁེ་ནང་ནང་པའི་ཆོས་སྐུལ་ཚོགས་པའི་ཏེ་ནེ་མེམ་བར་རྣམ་རྒྱལ་ནི་ཨི་ཀ་སྐྱོད་དེ་འདུག། ཏེ་ནེ་ཨི་ཀ་སྐྱོད་ཅེས་སི་རྒྱུ་མཚན་པོ་ཞུ་ན་དང་ཆར་པའི་ནང་ང་ཏེ་ནེ་ང་ཏང་ཨི་ཀ་སྲིད་པའི་འཁོར་ལོ་ཏེ་ནེ་འབྱོར་མཁན་པོ་ལ་ཏེ་ནེ་ཁོང་གི་ཕྱོགས་ནེ་སྤོབས་པ་ཡ་སྐྱེད་ནང་ཀོན་ཊི་བུ་ཤན་ནི་ཕི་ཡ་ཏེ་ནེ་ཨི་ཀ་ཕུན་ཚོགས་ཚེ་རིང་ནང་ཏེ་ནེ་མེམ་ཨི་ཤེ་ཏེ་ན་ཙོགས་ལ་ལོ་ཊོས་ཁོང་ཚང་ཀ་ཨི་ཀ་སྐྱོད་ད་མཛད་ཏོག། ཏེ་ནེ་ཚང་མ་སང་སྔན་ལ་ཏེ་ནེ་ནང་པའི་ཆོས་སྐུལ་ཚོགས་པའི་དབུ་སྐྱོང་ཏེ་ནེ་བཀྲ་ཤིས་དབང་རྒྱལ་སོགས། བཀྲ་ཤིས་དབང་རྒྱལ་ལ་མ་ན་སྙིང་ཁུང་རུས་པའི་གཏིང་ནེ་ཀ་ར་མ་ན་སྙིང་ཐག་པ་ནེ་ཐུགས་རྗེ་བཀའ་དྲིན་ཆེ་ཞུ་ནི་ཡ་ལེ། ཅི་ཡ་ཞུ་ན་དེ་རིང་ལ་དྭགས་བཟང་པོའི་ནང་མ་ཚད་མ་ན་ག་རུ་ནང་པའི་ཡུལ་ཅིག་ཡོད། ཀི་ནོར་ཧི་མ་ཅལ་ནེ་པཱལ་ག་ས་ག་ལ་ཏེ་ནེ་ཆོས་སི་སྐུལ་མ་མཛད་དེ་ཅིག་ཉེ་རང་ཆོས་སི་སྐུལ་མ་མཛད་དེ་མི་མང་ཀུན་ལ་ཏེ་ནེ་བདེན་པ་ནང་པའི་ཆོས་སི་ལག་ལེན་ནི་ཀ་མ་ཧྲན་ཏེ་སྐུལ་མ་མཛད་འདུག། དེ་ཕི་ཡ་སྙིང་ཐག་པ་ནེ་ཐུགས་རྗེ་བཀའ་དྲིན་ཆེ། དེ་ཏེའོ་མེན་པ་ཏེ་ནེ་ཀ་བཀྲ་ཤིས་དབང་རྒྱལ་གཙོས་པའི་ཏེ་ནེ་ཙམ་ཞིག་སྦྱིན་བདག་ཡོད། ག་ས་ག་ལ་མ་ཆུད་མཁན་མ་ལྡན་མཁན་ཡོད་འགྲོ། ཡ་རྟེན་རྙིང་པ་ཀའོ་ཁེ་ནང་ཞིག་གསོ་བཅོ་དགོས་ཡོད་འགྲོ། དེ་ཚང་མ་ལ་ཀ་བཀྲ་ཤིས་དབང་རྒྱལ་གཙོས་པའི་ཏེ་ནེ་ཙམ་ཞིག་སྦྱིན་བདག་ཡོད། ཁོང་ཚང་མ་མ་ཧྲན་ཏེ་རོགས་མཛད་འདུག། དེ་ཕི་ཡ་ཏེ་ནེ་ང་ཞ་བ་སྒོ་ཡུལ་ལི་འགོ་པ་གཙོས་པའི་ཡུལ་པ་ས་མི་ཚང་མའི་ཕྱོགས་ནེ་ཏེ་ནེ་ཀ་བཀྲ་ཤིས་དབང་རྒྱལ་ཨི་ཀ་བཞུགས་ས་མི་ནུག། ཏེ་ནེ་ཀ་གི་ཚ་བོ་ཏེ་ནེ་ཨི་ཀ་ང་ཞ་ཀ་གི་ཞལ་དར་བོ་ཨི་ཀ་ཕུལ་ཨིན་ཡ་ལེ། སོང་པ་སང་ཏེ་ནེ་ ཡ་ཇུ་ལེ། ཡ་ཇུ་ལེ། ཏེ་ནེ་ཀ་བཀྲ་ཤིས་དབང་རྒྱལ་ཉེ་རང་ཏེ་ནེ་ཆོས་སི་སྐུལ་མའི་ཕི་ཡ་ཙམ་ཞིག་ཕྱག་ལས་མཛད་དེ་ནང་ཏེ་ནེ་བྱ་བ་ལམ་འགྲོ་རྒྱལ་ལ་རྒྱུག་ཅིག་ཟེར་རེ་ང་ཞ་ཚང་མའི་ཕྱོགས་ནེ་གསོལ་བ་སྨོན་ལམ་ཨིན། ཏེ་ནེ་ཨི་ཀ་དམིགས་བསལ་ལི་སྐྱོད་མཁན་ཀ་ཕུན་ཚོགས་ཚེ་རིང་ཡང་སྙིང་ཐག་པ་ནེ་ཐུགས་རྗེ་བཀའ་དྲིན་ཆེ་ཞུ། ཏེ་ན་ཙོགས་ལ་མེམ་ཨི་ཤེ་ལེ། མེམ་ཨི་ཤེ་ཡང་མ་ན་པ་ཆོས་སི་སྐུལ་མ་མཛད་མཁན་ཀའོ་ཁེ་ནང་ཁོང་བུ་མོ་གཉིས་ཏེ་ནེ་ཁག་ཁུར་ཏེ་ཏེ་ནེ་སྟག་སྣའི་ནང་ང་མཆོད་རྟེན་108་ཀའོ་ག་ཟུག་ཀོན་ཌི་ཤན་ཡོད་པིན་ཏེའོ་དེ་རིང་ག་ཟུག་ཁྲ་ཆེམ་ཆེམ་ཡོད་དེ་ཏེ་ནེ་ཡུ་ཊུབ་ཀུན་ནི་ཀ་ཉེ་ཞ་ཚང་མ་གཟིགས་སིན་ཅིག་བཏང་ཨིན་ནོག། ཏེ་ནེ་མེམ་ཨི་ཤེ་བདེན་པ་མ་ན་མ་ན་ཨི་ཙམ་དྲག་པོ་ཕྱག་ལས་ཅིག་མཛད་དེ་ཏེ་ནེ་མཉམ་པོ་ཁེ་ནང་ནང་པའི་ཆོས་སྐུལ་མེན་པ་ཚེ་ཐར་ག་ས་ཧར་ཆོས་ཚོགས་ཚང་མའི་ནང་འགྲོགས་ཤེས་ཀོན་ཊི་བུ་ཤན་མཛད་འདུག། སྙིང་ཐག་པ་ནེ་ཐུགས་རྗེ་བཀའ་དྲིན་ཆེ་ཞུ་ཅན་ཡ་ལེ། ཏེ་ན་ཙོགས་ལ་ནོ་ནོ་ལོ་ཊོས་སང་མ་ན་སྙིང་ཐག་པ་ནེ་ཐུགས་རྗེ་བཀའ་དྲིན་ཆེ། ཏེ་ནེ་ཁོང་ཆོས་སི་སྐུལ་མ་ནང་མ་ཚད་པའི་ཨི་ནང་ང་ཙམ་ཞིག་ས་རི་ཡ་ཡོད། ཚང་མ་སང་སྔན་ལ་འགོ་འཛུགས་པའི་ཀ་ཡུ་མ་ན་ཕངས་པ་སོང་ཏོག། མ་ན་ངའི་ཕྱོགས་ནེ་ས་རི་ཡ་གི་ཀོན་ཊལ་6་གི་མ་ན་ཀོན་ཊི་བུ་ཤན་ཨིན་མོལ་ཨིན་ཅིག་ཨི་ཀ་ཁྱོང་ང་མཛད། སྙིང་ཐག་པ་ནེ་ཐུགས་རྗེ་བཀའ་དྲིན་ཆེ། ཉེ་ཞ་རང་ཚང་མ་ལ་བསོད་བདེ་བསོད་ནམས་ཆེ་ཟེར་རེ་ང་ཞ་ཚང་མའི་ཕྱོགས་ནེ་སྙིང་ཁུང་རུས་པའི་གཏིང་ནེ་གསོལ་བ་སྨོན་ལམ་ཨིན། ཡ་ཇུ་ལེ། ཡ་ཇུ་ལེ། ཏེ་ནེ་དེ་རིང་ང་ཏང་ཚེས་བཟང་དུས་བཟང་ཏེ་ནེ་ཚེས་པ་10་གུ་རུ་རིན་པོ་ཆེ་དུས་ཆེན་ཁྱད་པར་ཅན་ནི་ཞག་ག་ཏེ་ནེ་བ་སྒོའི་སར་ན་ཞུས་ཏེ་ཏེ་ནེ་གནས་མ་བྱིན་རླབས་ཅན་ཞིག་བཞུགས་ཏེ་འདུག། ཕྱག་འཚལ། ཏེ་ནེ་ཁོང་ཧ་ལ་ལེ་མཛའ་བོ་གསུམ་ཏེ་ནེ་ཀ་ཚེ་དབང་རྡོ་རྗེ་ལེ་ཏེ་ནེ་ཀ་བསོད་ནམས་རྡོ་རྗེ་ལེ་ཏེ་ནེ་ཀ་བསྟན་འཛིན་བ་སྒོ་ལེ་ཧ་ལ་ལེ་ཏེ་ནེ་ཁོང་གསུམ་ཀའི་ཐུགས་ཁག་ཆེན་མོ་ཞིག་བསྣམས་ཏེ་ཏེ་ནེ་ཨི་ཀ་ཏེ་ནེ་ང་ཏང་སྲིད་པ་འཁོར་ལོ་རྒྱས་པ་ཞིག་བཞེངས་གྲུབ་མཛད་འདུག་ཧ་ལ་ལེ། ཀ་བོ་ང་ཏང་དྲུག་པ་ཚེས་4་ཞུས་ཏེ་ཏེ་ནེ་ང་ཏང་དུས་ཆེན་ཁྱད་པར་ཅན་ཏེ་ནེ་ཀ་བོ་ཏེ་ནེ་སངས་རྒྱས་ཐུགས་རྗེ་ཅན་ནི་ཏེ་ནེ་ང་ཏང་ཆོས་སྐོར་དང་པོ་སྐོར་བའི་དུས་ཆེན་ཧ་ལ་ལེ། ཀ་བོ་ང་ཏང་དགེ་སློང་ལྔ་སྡེ་ཡ་ཏེ་ནེ་ང་ཏང་བདེན་བཞི་ང་ཏང་ཆོས་སྐོར་སྐོར་ར་མཛད་ཀྱག། ཏེ་ནེ་ཏེ་ནང་ནེ་ཏེ་ནེ་ང་ཏང་དང་པོ་སྡུག་བསྔལ་བདེན་པ། ཀུན་འབྱུང་བདེན་པ། འགོག་པའི་བདེན་པ། ལམ་གྱི་བདེན་པ་ཞུས་ཏེ་ཏེ་ནེ་ཏེ་བདེན་པ་བཞིའི་ནང་ནེ་དང་པོ་ཏེ་ནེ་ང་ཏང་སྡུག་བསྔལ་བདེན་པ་བོ་ཏེ་ནེ་ང་ཏང་སྲིད་པ་འཁོར་ལོའི་ནང་ཏེ་ནེ་སྟན་ན་མཛད་དེ་ནོག། ཏེ་ནེ་ཏེ་སྲིད་པ་འཁོར་ལོ་བོ་ཏེ་ནེ་ཁོང་ནེ་ཨི་ཀ་ཏེ་ནེ་ང་ཏང་དགེ་སློང་ལྔ་སྡེ་ང་ཏང་ཨི་ཀ་ང་ཏང་བཞེངས་གྲུབ་མཛད་མཁན་ནི་མདུན་ལ་ཏེ་ནེ་ཡང་སྲིད་པ་འཁོར་ལོ་བཞེངས་མཛད་དེ་འདུག། བསོད་ནམས་ཆེ་སྐལ་བ་བཟང་རྗེས་སུ་ཡི་རང་ཞུ་ཅེས་ཨིན། ཉེ་ཞ་ཚང་ཀ་ལ་ཏེ་ནེ་བདེན་པ་ད་ང་ཏང་ཧ་ལ་ལེ་ཨི་ཙོགས་ང་ཏང་གནས་བྱིན་རླབས་ཅན་ཀུན་བདེན་པ་ང་ཏང་མི་མང་ཀུན་ལ་ཏེ་ནེ་ང་ཏང་ཧ་ལ་ལེ་འཁོར་བའི་སྡུག་བསྔལ་དྲན་ཅེས་ཧ་ལ་ལེ་ཀ་བོ་ང་ཏང་སྲིད་པ་གསུམ་ཨིན་ན་ཏེ་ནེ་ང་ཏང་ཧ་ལ་ལེ་སྲིད་པ་འཁོར་ལོའི་ནང་ཏེ་ནེ་ང་ཏང་འགྲོ་བ་རིགས་དྲུག་ཨིན་ན་ཏེ་ནེ་ཀ་ཟུག་སྡུག་བསྔལ་ཡོད་ཅི་སྡུག་བསྔལ་ཡོད་ཟེར་མཁན་བོ་ང་ཏང་གསལ་པོ་ང་ཏང་ཧ་ལ་ང་ཏང་མཇལ་རྒྱུ་ཡོད་དེ་ནོག། ཏེ་ནེ་ཀ་བོ་ང་ཏང་ཧ་ལ་ལེ་ང་ཏང་བདེ་འགྲོ་གསུམ་ཨིན་ན་ཅི་ང་ཏང་སྡུག་བསྔལ་ཡོད། ངན་འགྲོ་གསུམ་ཨིན་ན་ཅི་སྡུག་བསྔལ་ཡོད། ཏེ་ནེ་ང་ཏང་རྟེན་འབྲེལ་ཡན་ལག་12་ཞུས་ཏེ་ཏེ་ནེ་ང་ཏང་ཧ་ལ་ལེ་ང་ཏང་ཉོན་མོངས་པ་དུག་གསུམ་ཞུས་ཏེ་ཏེ་ཚང་མ་ང་ཏང་སྲིད་པ་འཁོར་ལོའི་ནང་ནེ་ང་ཏང་མཇལ་རྒྱུ་ཡོད་དེ་ནོག། ཏེ་བོ་ཁོ་ནེ་ན་ནིང་མ་རྒྱས་པ་མཛད་དེ་བཞེངས་སུ་ཀྱག། ཨིན་ནའང་ད་ལོ་ཨི་ལུང་པའི་ནང་ནེ་ཆུ་ཡོངས་ཏེ་ཏེ་ནེ་ཁོ་ན་ང་ནི་ང་ཏང་བཞེངས་མཁན་བོ་ང་ཏང་ཞིག་རལ་སྐྱོད་དེ་ང་ཏང་ཞོལ་ཏེ་ཏེ་ནེ་དག་ས་ཁོ་ནེ་མ་རྒྱས་པ་ཧྲན་ཏེ་ཏེ་ནེ་ཡུན་རིང་པོ་འཚོ་ཅེས་སི་རྒྱས་པ་མཛད་དེ་འདུག། ཏེ་ནེ་ཉེ་ཞ་མ་ནེ་མ་རྒྱས་པ་ པ་འདུག་མ་ནེ་བསོད་ནམས་ཆེ་ཞུ་ཅེས་ཨིན་ཡ་ལེ། བདེན་པ་ང་ལ་ད་དག་ས་ང་ཏང་ཨི་ཙོགས་ང་ཏང་ཧྲན་ཏེ་མཛད་ད་ཅིག་དང་ཏེ་ནེ་ང་ཏང་ཡུན་རིང་པོ་ལུས་ཤེས་ཨིན་ནོག། ཏེ་བོའི་ཀ་ནེ་ང་ཏང་བདེན་པ་ང་ཏང་མ་རྒྱ་ང་ཏང་ཕན་ཐོགས་སླེབས་ཅེས་སོང་ངེ་ཅག་ན་བསོད་ནམས་ཆེ་རྗེས་སུ་རང་ཞུ་ཅེས་ཨིན། ཏེ་ནེ་བདེན་པ་ཏེ་ནེ་ང་ཡ་ནང་པ་ཆོས་སྐུལ་ཚོགས་པའི་ཏེ་ནེ་ང་ཡ་མེམ་བར་གསུམ་ཨི་ཀ་མཇལ་ཏེ་ཏེ་ནེ་ངེ་ཅག་ད་ང་ཡི་འགྲེལ་པ་ཆུང་ངུན་ཅིག་ང་ཡི་ཀ་ཆུ་ཐིག་གི་འགྲེལ་པ་ཆུང་ངུན་ཅིག་ང་ཡི་ཕུལ་ལ་ཁྱོངས་ཏེ་ཨིན། ཀ་བོ་ང་ཡི་ཚོགས་པའི་ནང་ནེ་ཏེ་ནེ་མི་མང་ཚང་མས་ཧ་ལ་ལེ་ཀ་བོ་ང་ཡི་འགྲེལ་པ་ཨིན་ན་ཆུ་ཐིག་གི་འགྲེལ་པ་ང་ཡི་སལ་ཏེ་ཡོད་ཀྱག། ཏེ་ནེ་ཏེ་ནང་ནེ་ང་ཡི་ཨི་ཀ་ང་ཏང་སྲིད་པ་འཁོར་ལོ་ང་ཡི་ཆུ་ཐིག་གི་འགྲེལ་པ་ཕུལ་ལ་ཁྱོངས་ཏེ་ཨིན། ཏེ་ནེ་ངེ་ཅག་ཚང་ཀའི་བདེན་པ་ཧ་ལ་ལེ་ད་ང་ཡི་ངེ་ཅག་ཧ་ལ་ལེ་ཌོ་ནེ་ཤན་མཛད་དེ་ཞུ་ནང་ད་ཀ་ཟུག་ངེ་ཅག་མཛད་ནང་ཏེ་ནེ་བསོད་ནམས་ཆེན་མོ་ཨིན་ནོག། ཏེ་ནེ་ང་ཡི་ཕྱོགས་ནེ་ཏེ་ནེ་ཀ་བཀྲ་ཤིས་དབང་རྒྱལ་སྐུ་མདུན་ནི་ཚབ་ཞུས་ཏེ་ང་ཡི་ཀ་མཇལ་ཏེ་ཨིན། ངེ་ཅག་ཏེ་ནེ་ངེ་ཅག་ཏེ་ནེ་ཕྱག་ལས་ལ་ཏེ་ནེ་རྗེས་སུ་ཡི་རང་ཡོད། ཏེ་ནེ་ངེ་ཅག་ཚང་ཀ་བདེན་པ་ཏེ་ནེ་མ་འོངས་པ་ཏེ་ནེ་ཨི་ཙོགས་ལ་ཡང་ཕྱག་ལས་མཛད་ཅེས་དང་ཏེ་ནེ་ངེ་ཅག་ང་ཅི་བསམ་དོན་དུ་འགྲུབ་ཅེས་དང་ཏེ་ནེ་བྱ་བ་ལམ་འགྲོ་རྒྱུ་ཅེས་སི་ང་ཡི་གསོལ་བ་སྨོན་ལམ་དང་མཉམ་པོ་ཏེ་ནེ་ངེ་ཅག་ཚང་ཀ་ལ་ཏེ་ནེ་བསོད་ནམས་ཆེ་སྐལ་བ་བཟང་རྗེས་སུ་ཡི་རང་ཞུ་ཅེས་ཨིན། ངེ་ཅག་བཀྲ་ཤིས་བདེ་ལེགས་ཞུ་ཅེས་ཨིན། ཏེ་ནེ་ང་ཡི་ཀ་འགྲེལ་པ་ཆུང་ངུན་ཅིག་ཧ་ལ་ལེ་ཀ་བོ་ང་ཡི་ངེ་ཅག་ཨིན་ན་མི་མང་ཚང་མའི་འགྲེལ་པ་འགྲེལ་ཞུ་ག་ལ་ང་ཡི་ཨི་ཀ་ཕུལ་ལ་ཁྱོངས་ཏེ་ཨིན། ངེ་ཅག་བཀྲ་ཤིས་བདེ་ལེགས་བསོད་ནམས་ཆེ་རྗེས་སུ་ཡི་རང་ཞུ་ཅེས་ཨིན། ངེ་ཅག་ཚང་ཀ་ལ་ཏེ་ནེ་མ་ནེ་ཚང་ཀ་ལ་བསོད་ནམས་ཆེ་ཞུ་ཅེས་ཨིན། ཏེ་ནེ་བདེན་པ་ད་ང་ཡ་ཧ་ལ་ལེ་ཚང་མ་ད་ང་ཡི་ཚོགས་གཙོ་སྐུ་མདུན་ནི་ཚབ་ཞུས་ཏེ་ཏེ་ནེ་ངེ་ཅག་བཀྲ་ཤིས་བདེ་ལེགས་དང་བསོད་ནམས་ཆེ་ཞུ་ཅེས་ཨིན། ཏེ་ནེ་ངེ་ཅག་ཚང་མའི་ཕྱག་ལས་ལ་ཏེ་ནེ་རྗེས་སུ་ཡི་རང་དང་བསོད་ནམས་ཆེ་ཡོད། ངེ་ཅག་བདེན་པ་མ་རྒྱས་པ་མཛད་དེ་འདུག། ཏེ་ནེ་ད་ཧ་ལ་ལེ་ང་ལ་ཏེ་ནེ་ང་ཏང་མ་ཟུག་སྐྱོད་དེ་ནོག་ཨིན་ནང་ད་མ་འོངས་པ་ངེ་ཅག་མ་རྒྱས་པ་མཛད་དེ་འདུག། ཏེ་ཕི་ངེ་ཅག་བསོད་ནམས་ཆེ་བཀྲ་ཤིས་བདེ་ལེགས་ཇུ་ལེ། བཀའ་དྲིན་ཆེ་ཞུ་ཅེས་ཨིན། ཇུ་ལེ།